ክርን ሰእዮብ። አሰላም ዐለይኩም ሓይሳም መተንሴት ክርን ሰእዮብ ዮም 2 ዲሰምበር ሰነት 2022 ጅምዐት ቱ። እግል ዮም ዱሉ ለህለ አክባር እግል እቅረእ እግልኩም ክሰልፍ ፍርስ አክባር። አስክ መኢዲን ሐሽም ሸዕብየት ለአተጅሀ ተሕዚር ልተላሌ ሀላ። መሰጃን ሜርሐት ሙእሚኒን ኮቶሊክ ቤት ክስታን ኤረትርያ እህትማም ኢራክባት በሀላ። 30 ምን ምእት ምን አግሩዝ እቅሊም ትግራይ ቁዛኢ ረክቦት በሀላ። ለዐበይ ርእስ አክባር ሰመ ጽንሐኩም፣ ተፋሲሉ ልተላሌ እግልኩም። መሳልሕ ሸክሲ እግሉ እንዴ ቤለው፣ ሐሽም ሸዕብየት ለአይዶ ለህለው መዋጥኒን፣ ደሐን ወእስትምራርየት ወጠን ወሸዐብ ኤረትርያ ለትዐዳወው ክም ህለው እንዴ ፈሀመው፣ ምን እለ አከይ መዋዲት እግል ልጀመሎ ክም ወጅብ መትፋቀዲ ቀርበ። ወካይል ኤሪሳት ምን ስካን አቃሊም አልአውሰጥ ወዐንሰበ ለጀምዐው ረአይ፣ እት ቁርበት እንዴ ገብአው፣ ሸዐብ ወወጠን ለዐዝብ ለሀለ ሐሽም ሸዕብየት ለአይዶ ለህለው መዋጥኒን፣ ፈንጎሕ ፈጅር እትላ ዲብ ረአስ ሸዐብ ኤረትርያ ገብእ ለሀለ ጀራይም ሹሩካም ክም ህለው፣ ወእሊ አከይ መዋዲት እሊ ከያነት ክም ልትሐሰብ ወመስኡልየት ክም ለአረፍዖም እግል ለአምሮ ክም ቦም እት ልብሎ ሐዘረው። እብ ፍንቲት እትሊ ወቅት እሊ ሐሽም ሸዕብየት እብ ኦስ እግል ልትደርገግ ቃድር ዲብ እንቱ፣ ድድ ደሐን ወረሀየት ኤረትርያ ጋብአም ለህለው አፍራድ፣ እግል መሳልሕ ሸክሲ እንዴ ቤለው፣ ምስል እሊ ጃኢር ሕክም ብጥረቶም ጀሪመት ክምቱ እግል ለአምሮ ለአስትህል በሀላ። ኤረትርዪን ሕነ እንዴ ቤለው፣ ዝያድ 30 ሰነት ወጠን ወመዋጥን እት ሕሩባት መንጠቀት ለሸመው አንፋር ሐሽም ሸዕብየት፣ እብሊ ለርእዉ ለህለው አከይ አፍዓል፣ እት ወጠንየቶም ሸክ ለለአወዴ ክምቱ እታ ለተሀየበ ረአይ ውዱሕ ሀላ። እት እርድ ደሐን እንዴ በጽሐው፣ ሸዐብ ኤረትርያ ለሓልፈ ለሀለ መንበረት ክርበት ሴመ እንዴ ኢመስለት እቶም፣ ለሐሽም ለአይዶ ለህለው ዕቡድየት ክም አክተመት፣ ሸዐብ ኤረትርያ እግል ልትሓሰቦም ክምቱ ለመዋጥኒን እተ ለሀበው ረአይ ሐዘረው። ዐዛብ ሸዐብ ለኢተሀምሞም ሙአይዲን ሐሽም ሸዕብየት፣ ለዲብ ኤረትርያ ባንያሙ ለህለው መባኒ እግል ኢልሕገሎ፣ ከረም ከረም እት ሸዋሬዕ አስመረ ለልትዛወሮ መአይደት፣ እግል እሊ ጃኢር ሕክም አየዶቶም፣ ለገብአ ልግበእ ሕክም ዳይም ክም ኢኮን እግል ልትረስዖ ክም አለቦም እት ልብሎ ሐዘረዎም። መአሰሳት ዐለም ዓመተን ወእብ ፍንቲት መሓብር ካቶሊክ ዐለም፣ ለዲብ ረአስ ሜርሐት ኮቶሊክ ቤት ክስታን ኤረትርያ ልትርኤ ለሀላ ስጅን እህትማም ክም ኢሀበዉ፣ መውቄዕ ክሩክስ ናይ ኢጣልያ ሐበረ። መውቄዕ ክሩክስ እተ ለሀበ ሐብሬ፣ ለዲብ ኤረትርዪን ሜርሐት ደያናት ገብእ ለሀለ ጀራይም፣ ምንመ ዲብ ብዕድ ድወል ለገብእ ዝልም ወቂደት ሕቁቅ እት ረአስ ሙእምኒን ክም ኢልትፈንቴ፣ ወእሊ እህትማም እግል ልትሀየቡ ክም ወጅብ አትፋቀዳ። እት ቁርበት ለነብሮ ኤረትርዪን ላኪን፣ ለመሰአለት እህትማም እግል ትርከብ፣ ድድ ሐሽም ሸዕብየት መዛሀራት ክም ነዘመው ልትአመር። እት ረአስ ሙእምኒን ሜርሐት ኮቶሊክ ኤረትርያ ገብእ ለሀላ ስጅን፣ ምን ካቶሊክ ቤት ክስታን ዐለም እት ረአስ ሐሽም ሸዕብየት ብዞሕ ተሕዚራት እግል ልቅረብ ምንመ ዐለት እሉ፣ አስክ እላ ክመ ልትሐዜ ክም ኢኮን ተአመረ። ቅዋት አምን ሸዕብየት እት ክፍለት ወርሕ ኦክቶበር፣ ሰለስ ሙእምኒን ሜርሐት ኮቶሊክ ቤት ክስታን ኤረትርያ ክም ሰጅነው፣ ሱፉር ለዐለ ጳጳስ መንበሬ ሰገነይቲ አቡነ ፍቅሬማርያም ሐጎስ እት ዮም 15 ኦክቶበር አስመረ ዶል አተ፣ ምን መጣር እብ አንፋር አምን ሐሽም ሸዕብየት ክም ቀጠፈ፣ ቀደሞመ ቆሞስ ቤት ክስታን ቅዱስ ምክኤል ሰገነይቲ አባ ምሕረተአብ እስቲፋኖስ ወአባ አብርሃም ካሂን መሕበር ቅዱስ ምክኤል ካፒቺኖ ሰገነይቲ ክም ቀጠፈው ልትአመር። ምን ጸንዐ ደግሌ እንደ አንበታት፣ ኩለ ወጠን እስሕቡብ ለሀላ ከሻት ሸባባት ወእብ ዕምር ለትቀደመው ሰብ ዐባይ፣ ጋፈሎት አብያት ወሳደሮት መምተለካት ሜርሐት ካቶሊክ ቤት ክስታን ለአትዐጉቡ ክም ዐለው፣ ወእሊ ዲብ ረአሶም ገብእ ለሀለ ጀራይም እቅትጣፍ ምስል ለአትዐገቦ ለትጻበጠ እግል ልግበእ ክም ቀድር ልትቀየም። 30 ምን ምእት ምን አግሩዝ እቅሊም ትግራይ ሕዳን ቅዛእ ሱዱፎም ክም ህላ ተቃሪር መነዘመት ምጅልስ ቅራን ሐበራ። እሊ ዲብ ዮም 28 ኖቨምበር ለአትቀደመ ተቅሪር፣ ለሰዳይት እንሳንየት እግል ኢልርከብ ምኑዕ ለዐላ እቅሊም ትግራይ ትትርኤ ዲቡ ለዐለት መጃዓት ለተአተስፍ ክም ዐለት ወእብ ፍንቲት አግሩዝ ብዙሕ ተእሲር ክም ገብአቶም ልትአመር። አምኣት አላፍ አቶብይን አግሩዝ እብ ሕዳን ናብራ ልጀረሶ ክም ዐለው፣ ክል ዶል ተሐብር ለዐለት መነዘመት ዩኒሴፍ፣ ዝያድ 30 ምን ምእት ምን ሸዐብ ናይለ ደውለት ሻፍገት እቃሰት ክም ልታኬ እንዴ ትሸሬሕ ጻንሐት ተ። እብ መጃዐት ወሕዳን ቅዛእ አግሩዝ እቅሊም ትግራይ እት መደት ሐጫር እግል ለአክትም፣ አስክ እቅሊም ትግራይ ካፍየት ሰዳይት እግል ትብጻሕ መነዘመት ምጅልስ ቅራን ተሐብር ጻንሐት ተ። ሐቆ ፈረሞት እትፋቅየት ሰላም አቶብያ፣ እስክ እቅሊም ትግራይ በጽሕ ለህሌት ሰዳይት ምስላ ጠለባት ለእቅሊም ዶል ትትመጣወር ካፍየት ክም ኢኮን፣ ሙነስቀት ሰዳይት እንሳንየት መነዘመት ምጅልስ ቅራን ዲብ አቶብያ ካትሪን ሱዚ ሸርሐት ዐለት። ለዲብ አቅሊም ትግራይ ሰዳይት እንሳንየት ልታኬ ለሀላ ሸዐብ፣ ብዞሕ ክምቱ እንዴ አሸረት ካትሪን ሱዚ፣ ነብረ ወስራይ እግል ልትወዘዕ ሽቁል ትሩድ ልትሸቄ ክም ህለ፣ ሙጅተመዕ ዐለው መሳት እቃሳት እሊ ገብእ ለሀላ ሽቅል እግል ልትዐወት ሰዳይት ክም ልታከው ትፋኔተ። እብ አሳስ ተቅሪር በርናምጅ ቅዛእ ዐለም፣ ምን ሕኩመት አቶብያ ወመሳት እቃሰት ምን ዮም 15 ኦክቶበር፣ እብ አሳስ ተቅሪር በርናምጅ ቅዛእ ዐለም፣ ምን ሕኩመት አቶብያ ወመሳት እቃሰት ምን ዮም 15 እስክ 24 ኖቨምበር ነብረ ለጸዐነያ 435 መኪነት ወስራይ ለጸዐነያ 19 መኪነት እቅሊም ትግራይ አተያ። እተ እቅሊም ሻፍገር ዛዲ ለልታከው 2.3 ሚልዮን ነፈር ክም ህለው እንዴ ሐበረት ለመአሰሰት፣ አስክ ጅኑብ ወገርብ እቅሊም ትግራይ አግቡይ ፍቱሕ ምንመ ሀላ፣ አስክ ወስጥ ወሸርቅ እቅሊም ትግራይ ለልአቴ አግቡይ መሻክል ሰብብ ክም ሀላ ልትሀደግ። እበ እግል ክልኤ ሰነት ለተላለ ሐርብ አድሕድ አቶብያ፣ 14.6 ሚልዮን ሸዐብ ሻፍገት ሰዳይት፣ 5.4 ሚልዮን ምን አቅሊም ትግራይ፣ 7 ሚልዮን ምን አቅሊም አምሐራ፣ ወ1.2 ሚልዮን ምን አቅሊም ዐፈር ሻፍገት ሰዳይት ለአትሐዜ ክም ህላ፣ ወእምበል እሊመ፣ 9.8 ሚልዮን እብ ሰበብላ እት መንጠቀት ቀር አፍሪቅያ ሱዱፍ ለሀለ ጀፋፍ ሰዳይት ልታኬ ክም ሀላ መነዘመት ምጅልስ ቅራን ተአፍህም። ሐሰን መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ክልሌኩም ሐይሳም መተንስየትና ዮም ክልኦት መውዱዕ እንዴ ጸበጥነ ማጽአምኩም ህሌና። አወላይ መውዱዕና፣ እሳበት አስመረ ሐቆ እትፋቅየት ሰላም አቶብያ ሐንቴ ለትብል ርእስ ለዳሌ ዘዐት ሰእዮብ። ካልኣይ መውዱዕና፣ እት በርናምጅ መስኡል ምንቱ፣ መሕሙድ ሐጂ ሐምስ ሰነት ወሰልስ ስጅን እት ሐንቴ ለትብል ርእስ ለገብአት መቃበለት ካልኣይ ክፋል። መታብዐትኩም ወመሻረከትኩም ዲብ እንስኤ፣ እበ አወላይ መውዱዕና እግል ነአንብት፣ ዘዐት ሰእዮብ። ዕሳበት አስመራ ሐቆ ሰላም ኢትዮጵያ። ዲብ ጅኑብ አፍሪቅያ መዲነት ፕሪቶርያ ወዲብ ኬንያ መዲነት ናይሮቢ እት ፍንጌ ሕኩመት ፌደራልየት ወጀብህት ሸዕብየት ተሕሪር ትግራይ ለትበጽሐት እትፋቅየት ሰላም ወፈዓልያታ ምን አምዕል እት አምዕል ተጠውር እንዴ ተርኤ ተትገይስ ቱ ለህሌት፣ እግል ሸዐብ አቶብያ ወምጅተመዕ ዐለም ሰእየት ተህይብ ምንመ ህሌት፣ እግላ አምበል ሐርብ ወደማር እግል ልንበር ለኢቀድር እት ኤረትርያ ሓክም ለሀለ ሐሽም ሸዕብየት መንጾረር ጋብአት እሉ ህሌት። ሐሽም ሸዕብየት ዲብ እሊ እዲነ እግል ልንበር ገብአ ምን ገብእ፣ እብ ሐርብ ለኢሰረረታ እብ ሰላም እግል ልንበር ምስተሒል ቱ። ኤረትርያ እብ ቅያደት ናይለ መጅኑን ዲክታቶር እተ ኢከስሰ ሐርብ አድሕድ አቶብያ እንዴ አቴት፣ ዲብለን ክልኤ ሰነት አክልአይ ምን ውላደ ካስረት ክም ህሌት፣ ሸዐብ ኤረትርያ ሌጠ እንዴ ኢገብእ፣ ላመ ሸዐብ ዲብ እለ ሐርብ እግል ልእቴ ቅሱብ ለሀለ ሐሽም ኢለአምርኒ። እግልሚ፣ ማይታም ለህለው ኤረትርይን እት አርድ ጸሮም ሰበት ሞተው፣ ምን እግል ልድለዮም? ለሐርብ ናይ አቶብያ ኖስ ኖሰ ሰበት ዐላ፣ ዲበ ብጽሕት ለህሌት እትፋቅየት ሰላም ምን እንክር በዐል ምግብ ለዐላ እትሓድ አፍሪቅያ፣ ሙጅተመዕ ዐለም ወዲበ ሐርብ ዴሽ እስያስ ሰድያ ለዐላ ሕኩመት ፌደራልየት አቶብያመ እንዴ ኢተርፍ፣ ዲበ እትፋቅየት ሰላም እግል ኤረትርያ ስሜታ ሳምያም ይህለው። ዲክታቶር እስያስ ወሐሽሙ፣ እሊ ምን ሙጅተመዕ ዐለም ዓመተን ወካሰተን ምነ፣ ዲብለን አርበዕ ሰነት ምስንዮት ለወደ ምስሎም ረኢስ ውዘራእ አቶብያ አብይ አሕመድ ወሕኩመቱ፣ ክሩእ እት ለሀለ ተህሚሽ እቡ ስካብ ክምሰል በደ ምኑ ሸክ አለበ። እብሊ፣ ለምን ሰነት 2018 ምስል አብይ አሕመድ ለወዳየ ዕላቀት ካቲመሀ ባጽሐት ሰበት ህሌት፣ አዜ እስያስ ምስል ብዕዳም አቶብይን ክምሰል ልትመሳኔ እሸክ ለገብእ ሀላ ይመስለና። አምሐራ እግል አቶብያ እምበል በሐር እግል ልርአዋ ሰበት ኢልሐዙ፣ እበ ካልእ እንክር፣ ምስል ተጋሩ ለሀለ እሎም አከር፣ ምስል እስያስ ዕላቀት ክምሰል በኑ እላመ እምርት ተ። እስያስ ምስል ወያነ ትግራይ አከር ቡ። አምሐራመ ዓመተን ምስል ሸዐብ ትግራይ ወፍንቲት ምስል ወያኔ ዕን ወቅዶቶም። እሊ ኩሉ እሉ እምብል ህሌና፣ እስያስ እበ ዎሮ እንክር ሸዐብ ኤረትርያ ሰላም እግል ኢልርከብ፣ ወእበ ካልእ ለምስል ወያነ ለሀለ እሉ አከር እግል ልትፈዴ፣ ምስለ ስኒን እብ አዱግ ወስፎም ነብር ለዐለ አምሐራ ዕላቀቱ ለተርድ ክም ሀላ፣ ብዝሓም ጀሃት ልትሃገው ህለው። ዕላቀት እስያስ ወአምሐራ ምን ሐርብ እብ ጀብሀት ቅታል እንዴ ሐልፈት፣ ዴሽ አምሐራ ኤረትርይን እብ ቀስብ እግል ለዐስክር፣ እት ኤረትርያ ከሻት ወደ ክም ዐላ፣ ኤረትርይን ኖሶም ለሸሀደወ አማን ተ። ዲብ አቶብያ ፍሬ ናይላ ብጽሕት ለህሌት እትፋቅየት ሰላም፣ ለእግል ክልኤ ሰነት ከርዶን ነብር ለዐለ ሸዐብ ትግራይ ረሀየት ሃይበቱ ህሌት። ላመ ብዕድ አቃሊም አቶብያ ወካሰተን አቃሊም አምሐረ ወዐፈር ሸማል ሰላም ለሄርዮም ሀላ። ዮም ዲብ አቶብያ ሐቆለ እትፋቅየት ሰላም ዲብ ጀብሀት ሐርብ ክርን ስላሕ ትሰማዕ ይህሌት። ኩሎም መትብእሰት ህዬ ዎሮት ከሽሩጣቱ እንዴ ቀደመ እግል ሰላም ከድሞ ህለው። ዲብ ኤረትርያ ላኪን ዐክስ። ለእብ ሰበብ ሐርብ አቶብያ ለአንበተ ከሻት እስክ አዜ ይአትካረመ። አጀኒን ነኣይሽ ምን ሕቅፍ እማቶም ለኢጸግበው ሐሽም ሸዕብየት እሳት ሓሪት ዲበ እግል ልማድዮም ተድሪብ ዐስከሪ ለህይቦም ሀላ። ለውላድኩም ወአበውኩም ምን ዐስከርየት ሀርበው ለትበህለው ዓኢላት፣ አብያቶም እስክ አዜ ጉፉል ሀላ። አጀኒትኩም ምን ዐስከርየት አትሀረብኩም ለትበህለው ዋልዴን፣ አስክ አዜ እስጅን ነብሮ ህለው። አቶብያ ኖስ ኖሰ ሰላም ምንመ ትወዴ፣ ሐሽም ሸዕብየት ላኪን ምን አትቃርሖት ሐርብ ክም ኢለዓርፍ ልትረአ ለሀለ መካይዱ ለአክድ እግልነ። ከሸዐብ ኤረትርያ ሐቆ እትፋቅየት ሰላም አቶብያመ ምን ገብእ፣ ምን እኪት እቡሩ ይሀላ። እግልሚ፣ ዲክታቶር እስያስ ወሐሽሙ እብ ሐርብ ለኢሰረረታ፣ እብ ሰላም እግል ለንበሮ ሰበት ኢቀድሮ። ሓይሳም መተንስየት ክርን ሰእዮብ፣ ዕሳባት አስመረ ሐቆ ሰላም አቶብያ እት ሐንቴ ለትብል አርእስ ዱሉይ ለዐለ ሰዓት ሰእዮብ ተ ለትሰመ ጽንሐኩም ወዲብላ ታመት ህሌት። ጋብየ ግን ምንሲ ብንይት ብረክ ዘለ ጓዊት ግኒን ምልት ርሕ ጀረት ገወስተላ። ጀረበ ኩን ይገኹት ኒገ ነግር ወላ ይነ ናይ ዘመን ተልምን ትምት ክረነ ዐላ። ዕልል ፍታሕ ቅብሊ ወርከ፣ ተርደና ተርከ መርከ፣ ሐረም በቂቕ ዋንተ ወከ ምሊኹና፣ ተኩበጋ የክላ ከውን፣ ላወረበ ንኸ ክብሱን ለበከ። ዕልል ፍታሕ ቅብሊ ወርከ፣ ተርደና ተርከ መርከ፣ ሐረም በቂቕ ዋንተ ወከ ምሊኹና፣ ተኩበጋ የክላ ከውን፣ ላወረበ ንኸ ትብሱን ለበከ። ርትርያ ገቢለት ናሪ ሒዲ ዐፈጁ ኸለ ጀረብ ተኩና ፍቴሕ ቢስቶ ከውድዱ። አዳም ሊንግ መስተላ መሀር ዝንን ደኮውሌ ዳክትረና ነደምቢ ግንብሻክና የውየውሉ። ሹቕዳ ክመ ተለይዶ፣ ሹቕዳ ትላ ጀረበ፣ ወረ ሐኪም ተኸቶ፣ ወሪ ስምት ወረበ። ዋንካር ሰው ዝከፈልንን፣ ሬሕሴ ነገ ወርግዝኒ፣ ልርግግኒ፣ ንርግግኒ፣ ይና ሕሽም እብስኒ። ዕልል ፍታሕ ቅብሊ ወርከ፣ ተርደና ተርከ መርከ፣ ሐረም በቂቕ ዋንተ ወከ ምሊኹና፣ ተኩበጋ የክላ ከውን፣ ላወረበ ንኸ ትብሱን ለበከ። ዕልል ፍታሕ ቅብሊ ወርከ፣ ተርደና ተርከ መርከ፣ ሐረም በቂቕ ዋንተ ወከ ምሊኹና፣ ተኩበጋ የክላ ከውን፣ ላወረበ ንኸ ትብሱን ለበከ። ኬረን ሰእዮብ። መርሐበ ብኩም ሐይሳም መተንስየት በርናምጅ መስኡል ምንቱ ሻብ መሐሙድ ሐጂ መሐመድ ሐምስ ሰነት ወሰር እስጅን እት ሐንቴ ለትብል ርእስ ቅሰቱ እተ አወላይ ክፋል፣ ዲበ ሐልፈት ሳምንት አወላይ ክፋል ዱጉም ግነ ዐላ። ዮም እት ካልኣይ ክፋል ግነ አተላሌቱ ወሐኮ አስመረ አየ አካን ጌሰ። ወእግልሚ ቀይረው ከማን ምን አስመረ፣ ሙምክን ለሰበብ ምን ለአምሩ እበ ግነ አንብቱ። አስመረ ምና፣ ስክ መንደፈረ ቅዩራም ከዐሎ መሐሙድ ምነ ስጅን ምን አስመረ ላኪን እግልሚ ቀይረውከ፣ ያኒ ሰበብ፣ ሙምክን ገሌ ምን ተአምር ያኒ። ወላሂ ሰበብ እግል አምር ኢቀድርኒ፣ ላኪን ምነ ናይ ሲቪላይዜሽን ምስልነ እሱራም ለዐለው፣ ምን ጅምለቶም አርበዕ አንፈር ረስአውነ፣ ወለክልኦት መንደፈረ ወለክልኦት ዐዲ ኳለ ጌሰው ብነ። ወምን ጅምለቶም ለእድሪስ ልብለ ዐልኮ ናስ ለዐቢ ለሰጀል ምስልነ ለረፍዐዎ ወእግሉ ዐዲ ኳለ አብጸሐዎ። ምን ቱ እድሪስ አዜ? እድሪስ ሕሜዳ ለናስ ለሸለለ ወክድነ ለገአ ልብል ዐልኮ፣ ምነ ምስል ነስክ ለሒን ለኢደሐር ዐለ። ምነ ዐዲ ኳለ ጌሰው እቡ፣ ህቱ ጀማዐቱ ወንሕነ መንደፈረ አብጸሐውነ። ወህቱ መስኪን ሐበት ዘንብ አለቡኑ ዛቱ። ተማም። ህቱ አዜ፣ ዐዲ ኳለ እንደ ነድኡ፣ ሀል መሓከመት ቀደመት ዲቡ፣ ወለ በሳክት ዐዲ ኳለ፣ ወለ ተውዚዕ እቱ በስ ገሌኩም መንደፈረ ነስኡኩም ህለው ወገሌ ዐዲ ኳለ? ላ፣ ላ፣ ወረቀት ለተሐሪር ናየ ወረቀት እብ ንጸብጠ እቱ ምስልነ በገሰ፣ ወእግል ሼክ እድሪስ ረፍዐዮ ምነ አካን ምስል ክልኦት ዐዲ ኳለ ጸሐዮ ወእግልነ መንደፈረ አወል መንደፈረ እግልነ ከረው ወእግሉ ዐክወ ሓለፈዎ ዲብ ዐዲ ኳለ። ምኖም እንቶም አዜ እንቱም መንደፈረ ለግስኩም ወምኖም እንቶም ለዐዲ ኳለ ለጌሰው? ለዐዲ ኳለ ለጌሰው ምን ጅምለቶም እድሪስ አምራነ ባካቱ ላኪን ሰብዕ ነፈር ዐለው። ሰማን ነፈር ነገው መኪነት ንኢሽ እበ ጌሰው ምነ ሐተ ካሜረት። ወንሕነ ምነ አካን ለጌስነ አነ ወቢንያም ወእብራሂም ምስል ጌስነ። ብንያም ወእብራሂም አክልኤ ስጁናም ቶም ወአዜ ሓለቶም ተአምር? አዜ ሓልየን ሓለቶም ይአምርኒ ለሒልነ፣ ላኪን ክልኢቶም ምስል ህቶም ገሪብ አተ አያም ለአነ በገስኮሃ ገሪብ 4 ሰነ ዋድያም ቶም። ያኒ 4 ሰነት ስጁናም ጸንሐም ከም ቶተል? አይወ፣ 4 ሰነት ዋድያም ጸንሐም ኒቶም። ምነ አካን ምስል ረፍዐውነ ግነ። ላኪን ሚ ቱ እስክ እለ ህለው ፈግረው ተዐጠቀው ኢፈግረው ይአመርኩ፣ ኢትለትሬኮ ለቡኒ። ብንያም ወእብራሂም፣ ያኒ ዳገምከ ምስሎም 4 ሰነት፣ ያኒ እትሃም ለቃርብ ዲቦም ሚ ቱ፣ ወ4 ሰነት ዲብ ሚ ወደው፣ ወምን አየ ትጸበጠው ዳገምከ ምስሎም? ወላሂ መጸባጦም ዲብ አስመራ ትጸበጥነ ቤለው፣ ወህቶም ሚ ወዴከ ትብሎም፣ ለሐቴ ሲቪላይዜሽን ዲቡ መዐስከር ዲበ ዐላ፣ ምስል አፍሸክ ወደው ዲቡ ኢኮን፣ ህቱመ ለአከደዋ ሸይ አለቡን ናዩ። ወእተ ለሒን ለኢለዐልናሁ ንትሃገ ብዝሕ ኢትቀድር፣ ለአነሁ ህቶም ምስለካተ ወክል ሐቴ ዲብ ፍንጌከ ጃሱስ ዋድያም ክልካቱ። ተማም። የላ፣ ሐቆልና እንቱም፣ ለሆም ዐዲ ኋላ ጌሰው ወእንቱም መንደፈራ። ዲብ መንደፈራ፣ ምን አስመረ እስክ መንደፈራ እንደ ገይሶ፣ ከፎ ነሰኡኩም? ወእት ገበይ፣ መኪነት ዱብ እተ፣ ዋላ ክመ ብዲር ንሰልፍ ለነሰኡኩም ተ፣ ዑሽባም ዐልኩም ከፎ ቱ ለዐለ? ወላሂ ዑሽባም ይዐልነ፣ መኪነት ምን ግረ ዲብ እተ ዲበ አተውነ። ወክልኤ ዐረብየት ተን፣ ለሐቴ ዐረብየት አወል ክልኢተ ምስል አተየ ብነ ዲብ መንደፈራ፣ ወለሐቴ ግነ ከሬት ወለሐቴ ዐዲ ኳላ ጌሰት። ምጽአትነ ላኪን ምን ኬን ንትበገስ ንሌነ ምን ብዳየትነ፣ እሱራም ንሕነ እግርነ ወዴነ። ለእደየ ምስል፣ እደ ድማኘ እደ ገለብ ምስለ ናይላ ባኬ ለዐለ ዲብ ተአሰር ወአገርነ ምስል ልትአሰር ወባ መጽኤነ። ተማም። አዜ ዲብ መንደፈራ፣ ለተሐሪ አተላላ ወለ በስ ስጅን ዲብ ለአክፈውከ ከፎ ዐለ? ናይ መንደፈራ ለተሐሪ የተላላኒ ወተላላ ይግበል ቀድር፣ ለአነሁ በስ መጸና ወለአነ አሳሚዮ ነስእ ወለፎርምነ መልአ ወነስአዮ ዲብ እንዳ ዞባ ልቡሉ አካን ናይ ፎርቶ ዲብ ጌሰ ብሎ ረአነ። ወምኑ በዐድ ከም መጸ፣ እስክ እግል ሙስተሽፈት ሐዜነ ምን ገብእ፣ እግል ሐኪም ህቱ ኢመጸ ምን ገብእ ኢገሹ ብናኒ። ምን ቱ እለ ነፈር? ለተሐሪ ናይና ለወኪል ናይና ጋብእ ለዐለ። አዜ ምን ቱ ነፍስ ለናይ አስመራቱ ወለ ቀየረው እግልኩም? እሊ ጴጥሮስ፣ ወዲ ጴጥሮስ ልብሎ። ወዲ ጴጥሮስ ልብሎ ህቱ ቱ ለይ ከላስ መስኡልየቱ ከመላ ወውራቁ አስተለመ ወሓለፈ ለወራቅነ ለናይ አስመረ ለዐለ። እሊ ናይለ ፎርቶ መስኡል ለዐለ፣ ዲብ ጻብጥ ለዐለ ወመስኡል ናይ ኩለ ዓመተን ለዐለ ከ ክያር መሐመድ ልብሎ ቱ። መስኡል ናይ ምን ናይለ ስጅን ያን? ላ፣ መስኡል ናይ ሀገራዊ ድሕረት ናይ ዞባ ለዐለ። ናይለ ስጅን ለዐለ ገብርኤል ልብሎ። እንቱም እተ ሐንቴ አምን ዐልኩም ያኒ ወለ ለስጅን ናይኩም ከፎ ቱ? ያኒ ስጅን መርከዚ ቱ፣ ሐንቴ ሹርጠት ቱ፣ ወለ ስጅን መርከዚ ቱ፣ ወለ ናይ አምን ቱ፣ ከፎ ቱ ለስጅን ናይኩም? ለስጅን ናይና ስጅን ናይ ከም ዓመተን ኢኮን፣ ስጅን በኑ ቱ። እሊ ዓመተን ለአዳም ለአተ ዲቡ ፈግር ዲቡ ኢኮን። ናይና እሊ እጅራም ንትበሀልና ቱ፣ ወማ ዐንድና ይዘንብ። ላኪን በስ ረቢ ቀደራ ወአተውነ ኢኮን፣ እለ ተክትብር ኢቀድር። ተማም። አዜ ዲብ መንደፈራ፣ ያኒ ዲብ መንደፈራ ለረከብካሆም ሸክስያት፣ ወለ ሓለት ከፎ ዐለት፣ ወምን ረከብከ ዲብ መንደፈራ ምነ ዲብ ስጁን ለረከብካሆም ሙምክን ምን ዳግም ግነ? ወላሂ ዲብ መንደፈራ ብዝሓም ዐለው ወዐለያ፣ ምነ መስኡሊን ዐቢ ዐለው ዲቡ፣ ምናመ አማክን ለዐለ እግሎም ማሻአላህ ዲበ ዐለው፣ ዳርሲን ዐለው፣ እስክ መሓክሚን ዐለው ምስልነ። በስ ላኪን ምን ጅምለቶም ለአዳም ልትአገበል እለ ዘይት ለአከ ወፌት፣ ዐምሰት፣ ቤለት ለልብሉ አስተዕርብ ዛቱ። ሀምንተ። እለ ሲሃም ዐሊ ዐብዱ ልብልወ፣ ምን ጅምለቶም ሐቴ ተ እስክ 2021፣ አነ አዜ ምነ አካን ለሀ 2021 ፈገርኮ ምነ ስጅን። ምን 2017፣ 2018 ወ19 ዐሌት ወህሌት፣ እሊ ሸይ እሊ ኢሐስላኒ። ለአዳም ዐምሰት ልብሉከ፣ ቤለት ልብሉከ፣ ላኪን በስ ፊ ነሃየ ህተ ነፍሰ ከም ዒነት ዐሌት፣ ተዐየነት ዐሌት፣ ተዐየነት ዐሌት ወለቀያት እሊ ስለ እግል ርኤኩ አነ። ተማም፣ አዜ፣ ህተ ወለት ወዚር ተ ወለ አዳም ብዞሕ ሓጃት እግል ልበል እበ ቀድር። ያኒ እንተ ማ ማንሐፍ እሊ ዲብ እሊ፣ ያኒ እንተ ለርኤካህ እግለ መተንስያይ አዜ፣ ሲሃም ጠብዓን ንኢሽ ዲብ እንተ፣ ወለት 14 ሰነት ዲብ እንተ አተወ፣ ወየምክን እሊ 2012 ወለ 2013 ንበሉ፣ ወአዜ እንተ አስክ ሰነት ከም ርኤካሀ ወለሓላተ ከፎ ዐለት? መምክን እግለ መተንስያይ ሸሃደት ግድ ትግበአሉ። ወላሂ ሓለተ አወል ከም ተዓየነት መጅኑነት ዐለት መስኪነት። ወምን እንሰር ከማን ለግለ ሲሃም ዲበ አካን ለሀ ስሜተ ብዕድ ዐለት። ለተሓርር ናየ ልትላከየ ዐለ ስሜት ብዕደት ተ። ወሳንየን እግለ ራቅብ ዐለት ሐኪም፣ ፊ ነሃየ ዲብ ዮም 17 ወለ 18 ፊ ሸህር 8 2019 ላጼተ ወላመት ዲብ አፌት ለክፈተ። ወባዕደሁ እለ ወለት እለ ለሀ እኪት ትግበእ እብ ሰኔት ለለአምራ ለቡ፣ ለናመ ይአምራኒ። በስ ላኪን ለላመት ለክፈተ ወፈግረት፣ ሀል ፈግረት ተ ለላመት ቤለት፣ ሀል እግሕፈ ሌኮ ቤለት፣ ለሀ ነፍሰ ለወዴት። ላኪን በስ ሐበት ኢገአትኒ እምበል እሻረት ገአት ዲበ። ወዐላ ኪደ ሐኪም ረፍዐወ ወደሐን ዐሌት ወለመጀና እንዲ ከም ተዓየነት አክድ ግሎም። ላ፣ አዜ ለናይለ ላመት ከፎተ፣ ያኒ ላጽያ ዐለት፣ መሰለን ጭጋራ ለቀማል ግሊት ውዴ ሰበት ሕጽብ ብዝሕ ይሀላ፣ ፈምን፣ ያኒ ከፎተ ለናይለ ላመት ትብል ሀሌት? ላመት ላጼታ እባ ወልባስ ቀይረው ግላ፣ ወበዕድ ማ ለጼተ ለላመት በረ ለክፈተ። አዜ ህተን ሲሃም ብዘሕ መረት ለባብ ናያ ልገፈል ይዐላኒ፣ ፍቱሕ ቱ፣ በስ ላኪን ኢትፈግር ምን አካን ለሀ ነብረ ከማን በሌዕ ዐሌትኒ። ወዐላ ኪደ ክን ለወለት እላ ለላመት ረፍዐተ ወላ ወዴት ለመርማሪሃ መጽአ፣ ለመስኡል ናይላ መዐስከር መጽአ፣ ወፊ ነሃያ ነስአወ ወረአወ፣ ላኪን ሐበት ኢገአት በስ አጊድ ረአወ ነፍሰ እነ ግርም ነግሐት እኮ ነው ነፍሰ። ተማም። እዘ እግልሚ ቱ እብ ሲሃም እግለ አዳም ኢለአምረ ቱ እብ ሲሃም ልላከወ ዐለው ወለ ሚ ቱ፣ ያኒ ለሰበብ ሙምክን፣ ያኒ እግልሚ ሲሃም ዐለ ዐብዱ እግልሚ ልቡለ ዐለው? ለሰበብ ወላሂ እሊ ትግል በይቀድር ለተሐርር ናያ፣ ላኪን ለተሐርር ናያ ሲሃም በህለ ኢኮን። ሲሃም ቤለ ዲብ ቀደሜየ 2017፣ ቀደሜየ 2016 ወ15 አላሁ አዕለም ማ ዐሌት፣ አይ ዐሌት ይአምርኒ። 2000 ምነ አነ ካን ለሬኮ ላኪን ስሜተ ለናየ ክነ ብዕድ ስሜት ትትላከየ ዐለ። ሚ ተ ለቤት ስሜተ ትዘከረ? እዘክረ አይወ፣ ላኪን በስ ለአድብ አካነ ዘምነ ላ በስ። አይወ፣ ተማም። ፈአዜ፣ ሕነ ሙምክን ዲባ፣ ሙምክን እላ ወለት ንኢሽ ተ፣ ወአዳም እብ ሰበታ ብዙሕ ልትሃጌ፣ ወለት ወዚር ተ፣ ማዕሩፈት ተ። ላኪን፣ ነፍስያት ዋድየት ዐለት። አይወ። ያኒ፣ ወመ ሓጃት ምን ዝህር ዲበ ዐለ፣ ወሀል በይነ ስጅንት ተ ወለ ምስል አዳም ተ ወለ ከፎ ተ? ወላሂ፣ እተ ምስላ ዐለያ አርበዕ ተ ሐምስ ዐለየተ ቤተ ምስላ፣ ወራቅባ ለዐሌት ናየ ዛቱ ወለት ማሻላ ዘቢብ ልውላ ግርም ታብዓ ወግርም ወደግ ለዐሌት፣ ወስክ ሕነ ንፈግር ዛቱ ባከ ባጥረ ዐይለት። ፊ ነሃየ ላኪን፣ እለ ወደው ግላ ከም አዳም ከም ረብሽ ሬተ ከም በህለ በና ገአት። አዜ እለ ወለት ለላጼታ ወላመት ሐድገት ሄኒ፣ ሚ ከጥወት ነሰአት ዲበ ምምክን? ወላሂ ለተሐሪ ናየ መጽአ ወግላ ወለት ቤላ መስኡልየት ተሐመል፣ አይ ሓጀ ሐስለት ግላ ምን ገብእ ተሐመል መስኡልየት ቤላ ወግላ ረፍዐወ ወስጅን አተወ። እግል ስወ? እግለ ወለት። ለወለት ለሐኪመይት ለእግለ ላጼተ ለላመት ለክፈት፣ እግልሚ በልዕ ሓጀት አቴኪ ዲበ ነፍሰ ምን ቀትል ንቤለው እግለ ስጅን አተዋ ወእግልሃ ሐኪም ረፍዐዋ። ባዕዶም መጽአት ላኪን አልሐምዱሊላህ ሲሃም ማሻአላህ ዲቡ ግሩም ዐሌት። ላኪን ነብረ በልዕ ዐሌትኒ። መራት ልባሳት ባትክ ረብሸና ሌት ከም በህለያ ምነ አካን ረፍዐወ በነ ወደወ። ላኪን አና ሙምክን እብ፣ የምክን ለአዳም እተ ረእሱ ወረ ሰኣል መጽእ። እለ ወለት ሐኮ እብ ስሜታ ልላከዋ ይዐለው፣ ሲሃም ዐለ ዐብዱ ሐኮ ልብለ ይዐለው፣ ለአዳም ከፎ አመረ ወለ ምን ቅሩብ ለልአሙረ ህለው፣ ወለ እንተ ዛቱ ብዲር ቀደም ያኒ መሰጃነት አምረ ዐልከ፣ የምክን እለ እግለ መተንስያይ የምክን እተ እዘኑ እሊ ትወዴሉ፣ ያኒ ሾሽሩ። ወላሂ አነ አምረ ይዐልኮኒ፣ ቀደም እለ አምረ ይዐልኮኒ፣ ወሐር ምነ ጀማዐት ዲቡ ለህሌት ጓል ዐለ ዐብዱ አኳ ልብሉ ልትሃገው ለዲቡ ለዐለው ለዐሳኪር ሰምዐኮሆም። ወፊ ነሃየ ህተ ከምሰልናሀ ጓል ዐለ ዐብዱ ቤለተነ ወእበ ተአከድነ ምነ። ኮይስ፣ ወለት ዐለ ዐብዱ ተ ትትበሀል ዐለት፣ ፈምነ ብዕዳም አከድከሀ። ወፊ ነሃየ ምነ፣ ወፊ ነሃየ ምነ አከድኮ፣ ከም መጽኤኮ፣ ሚ ቱ ከም ቤኮ፣ አነ ወለት ዐለ ዐብዱ አነ ቦይተኒ። ሚ ወዴክ ቤኮ፣ ለአምረ ለቡን ለወዴኮ ለቤን ቤተኒ፣ ታመ ነፍሰ። አይወ፣ ላኪን በክት ከፎ ረከብኩም እግል ትትሃገው? ህተ እግል ትትሐጸብ እግል ነሐጽበዋ፣ ምነ አካን ጅወ ለመጽኦ ዐለው፣ ባብ ፈትሐው ወአተወ ወገፍለወ ለባብ ናይለ ሖሽ። ወህተ ተሐልፍ ንእሌት፣ ንሕነ አነ ምን ሐኪም ምና ናይ ሙስተሽፈት ናይለ ዳክሊ ናይለ ስጅን ሙስተሽፈት ዐለ ዲቡ እብረት ንፈግር ዲበ ዋጀህነ። ፈእንተ ኖስከ ሰአልካህ? አነ ሰአልክወ ኖሼ ቤተኒ ወለት ዐብዱ አነ ቤተኒ። ሚ ወዴክ ቤክወ፣ ወላ ለወዴከ ለቡ ትብለኒ ለዐስከሪ መጽኤነ፣ ህተ እበ ሐልፈት ወአነ እበ አቴኮ ዲብ ሐኪም ተ ሙስተሽፈት። ፈእሊ ዲብ ዐዲ ኦበይቱ ህሌት፣ ዲብ ማይ ስርወ ህሌት፣ ለልብልመ ህግጊት ሀላ፣ ፈእሊ ኮ ትብል ዲቡ ሙምክን? ወላሂ እሊ ማይ ስርወ ዐዲ አበይቶ ሙምክን ቀደም 2017 ገብእ፣ አላሁ አዕለም። ላኪን ምኑ ሐር አካነ እለ ወለትለ አነ ዲብ መንደፈረ ከም ዐሌት ወከም ህሌት፣ አዜ ሓልየን ይአምር ናየ ህሌት። ላኪን ምን 2017 ነሃያ ለ 2021 ዲብ መንደፈረ ሐደግኮ። ተማም መሕሙድ፣ ሙምክን አብዝሐነ ዲበ ገብእ፣ ወፍዕለን ለአዳም ሰበተት ሀብዩ ዶል ተ እለ እሻዐት ሐቴ ትፈግር እብ ሰበት እለ ወለት፣ ዓመተን ዲብ መንደፈረ እንዴ ህሌከ፣ ዲብ መንደፈረ እንዴ ህሌከ ዝባጥ ዐለ እግልከ ሸክስየን? ወላሂ ዲብ መንደፈረ እግለ ሸክስየን ዝባጥ ይዐላን ብሰራሕ፣ ላኪን ዝባጥ ምኑ ለአከይ ቀደሜ ጀረ ዐለ እግለ ጀማዐት እርእዮም ለዐልኮ። አሃ፣ ሚ ትትዘከር ሙምክን? ብዙሕ ሓጃት እትዘከር። ብዙሕ ሓጃት እትዘከር። ዝባጥ ናይ ከለ ሚካኤል እትዘከር። ናይ ወዲ ዐረዘ ለበዐል ሕጻን ዲቡ ለሞተ ዲብነ መስኪን። ብዙሓም ዐለው ዲቡ፣ ላኪን በስ እሊ እንዴ ቤከ ከማን እለ እግል ትብል ኢቀድር። አይወ። ያኒ ብዙሕ ያኒ እሊ ለሞተ ትብሉ ህሌከ ወለትዛበጠ ለዐለው ኩሉ ዲበ ተሐሪቱ። አተ ተሐሪቱ፣ አይወ። አዜ ምን ጅምለቶም እሊ ናይለ ሕጻን እብል ህሌኮ፣ ዲበ ጅብጅበ ምስለ ዐስከሪ እግለ ነብረ እግል ለምጽእ አፌት እግል ከበት ከም ጌሰ አትከን ዛበጠው ወባሁ። አምር ረቢ ወከለ። ፊ ጀማዐት እግል ተሐርር ለዐለው ለዛበጠ ዐለው ለሰንከለው ወለው። አዜ ምን ጅምለት አቡ እድሪስ፣ አቡ እድሪስ ዛቱ። እድሪስ ሕሜዳይ? እድሪስ ሕሜዳይ። አይወ። እድሪስ ሕሜዳይ እሊ ኩሉ ለመጽአ ምን ዛበጦቱ ምን ላይቱ። ፈእሊ ለነብረ እግል ልትከበት ጋይስ እንቱ፣ እግል ምትከበት ካተ ክፎት፣ ያኒ ኮ ነፈር ዘብጠዩ ክሆቱ። ህቱ ቤለዮ፣ አቅብል ቤለዮ። ድሌንሰ በጽሌ ክብዕድ ኢኮን ቤለዮ፣ ወአባሁ ነዓ ነዓ ቤለዮ፣ ናቀት ናይ መን ቱ ቤለዮ። ናቀት ናይ መን ቱ ቤለዮ፣ ናቀት ኢኮን ቤለዮ፣ ክና አልሞ ሐተ ኪሎ ቤላ፣ በጥ በል ቤለዮ፣ ተከረስከበ ወዛበጠዮ፣ ምናተ ከም ባልሰ ዲቦ፣ ጠዋል አባሁ ዲብ ሼላ አተው። አሃ፣ ወብዴ ሼላ ኮጋ? ዲብ ሼላ አተዎ፣ ወሼላ ነብር ዐለ ዲቡ፣ በዐድ ዮሜን አፍገረዎ፣ ካልእ መረት ሰአለዮ፣ አስረዮ፣ ዛበጠዮ ወአተዎ። አልሙህም፣ ዲበ አካን 11 ዮም ወደ ዲብ ሼላ። ባዕደሁ ልትላከዮ ምን ጅወ፣ አልሙህም፣ ክእነ ልብሎ፣ ነስአዎ ምሴ ተባ ከፍርም ዲበ አካንና ምግብና ዲበ ሌት ንዛብጦ ለዐለው አባሁ ወፋ። ሓይሳም መተንስየትና፣ ሳልሳይ፣ ካልኣይ ክፋል ምስል መሐሙድ ሐጅ መሐመድ ለወዴናሁ መቃበለት፣ ካልኣይ ክፋል ዲብለ ታምም ሀላ። ሳልሳይ ወነጎበ ክፋል እተ ትመጽእ ሳምን እግል ልትቀደም ክልኩም ቱ። መታብዐትኩም እንሴ። በዐል ሚ አነ። ሐዋኒ ተከሬት፣ ሐዋኒ ተከሬ ለሰየቼ። ሐዋኒ ተከሬት፣ ሐዋኒ ተከሬ ለሰየቼ። ነፍሼ እንደ ቀሽሽ ወእንዴ አትጋሩም ለለብሰቼ። ከብድ መንቆ ቅላእ ምስጢር እግል ባዕላ ተርወሐቼ። ከብድ መንቆ ቅላእ ምስጢር እግል ባዕላ ተርወሐቼ። ወረቢ ለወደየት ገቢ፣ ወረቢ ለፈተየት ገቢ፣ አናዲ በዐል ሚ አነ። ወረቢ ለወደየት ገቢ፣ ወረቢ ለረደየት ገቢ፣ አናዲ በዐል ሚ አነ። የሀው ተሐለልኮ አነ ዲበ ሰብር ዕምርዬ ተማ። የሀው ተሐለልኮ አነ ዲበ ሰብር ዕምርዬ ተማ። ንኡሽ ዐበድ ኢኮን ዐቢ ማዘል ንኢሽ ከም ሸከማ። አነ ሚ ወዴኮ፣ አነ ሚ ወዴኮ ሕብርዬ ጸልማ። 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 አናዲ በዐል ሚ አነ። አናዲ በዐል ሚ አነ። አናዲ በዐል ሚ አነ። አናዲ በዐል ሚ አነ። ሐይታም መተንስያትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። መሳልሕ ሸክሲ እግሉ እንዴ ቤለው፣ ሐሽም ሸዕብየት ለአይዶ ለህለው መዋጥኒን፣ ደሐን ወእስትምራርየት ወጠን ወሸዕብ ኤረትርያ ለትዐዳወው ክም ህለው እንዴ ፈሀመው፣ ምን እለ አከይ መዋዲት እግል ልትጀመሎ ክም ወጅብ መትፋቀዲ ቀርበ። ወካይል ኤሪሳት ምን ስካን አቃሊም አልአውሰጥ ወዐንሰበ ለጀምዐው ረአይ፣ እት ቁርበት እንዴ ገብአው፣ ሸዐብ ወወጠን ለዐዝብ ለሀለ ሐሽም ሸዕብየት ለአይዶ ለህለው መዋጥኒን፣ ፈንጎሕ ፈጅር እትላ ዲብ ረአስ ሸዐብ ኤረትርያ ገብእ ለሀለ ጀራይም ሹሩካም ክም ህለው፣ ወእሊ አከይ መዋዲት እሊ ከያነት ክም ልትሐሰብ ወመስኡልየት ክም ለአረፍዖም እግል ለአምሮ ክም ቦም እት ልብሎ ሐዘረው። እብ ፍንቲት እትሊ ወቅት እሊ ሐሽም ሸዕብየት እብ ኦስ እግል ልትደርገግ ቃርድ ዲብ እንቱ፣ ድድ ደሐን ወረሀየት ኤረትርያ ጋብአም ለህለው አፍራድ፣ እግል መሳልሕ ሸክሲ እንዴ ቤለው፣ ምስል እሊ ጃኢር ሕክም ብጥረቶም ጀሪመት ክምቱ እግል ለአምሮ ለአስትህል በህላ። ኤረትርዪን ሕነ እንዴ ቤለው፣ ዝያድ 30 ሰነት ወጠን ወመዋጥን እት ሕሩባት መንጠቀት ለሸሞ አንፋር ሐሽም ሸዕብየት፣ እብሊ ለርእዉ ለህለው አከይ አፍዓል፣ እት ወጠንየቶም ሸክ ለለአወዴ ክምቱ እታ ለትሀየበ ረአይ ውዱሕ ሀላ። እት እርድ ደሐን እንዴ በጽሐው፣ ሸዐብ ኤረትርያ ለሓልፈ ለሀለ መንበረት ክርበት ሴመ እንዴ ኢመስለት እቶም፣ ለሐሽም ለአይዶ ለህለው ዕቡድየት ክም አክተመት፣ ሸዐብ ኤረትርያ እግል ልትሓሰቦም ክምቱ ለመዋጥኒን እተ ለሀበው ረአይ ሐዘረው። ዐዛብ ሸዐብ ለኢተሀምሞም ሙአይዲን ሐሽም ሸዕብየት፣ ለዲብ ኤረትርያ ባንያሙ ለህለው መባኒ እግል ኢልሕገሎ፣ ከረም ከረም እት ሸዋሬዕ አስመረ ለልዛወሮ መአይደት፣ እግል ልጃይር ሕክም አየዶቶም፣ ለገብአ ልግበእ ሕክም ዳይም ክም ኢኮን እግል ልትረስዖ ክም አለቦም እት ልብሎ ሐዘረዎም። መአሰሳት ዐለም ዓመተን ወእብ ፍንቲት መሓብር ካቶሊክ ዐለም፣ ለዲብ ረአስ ሜርሐት ኮቶሊክ ቤት ክስታን ኤረትርያ ልትርኤ ለሀላ ስጅን እህትማም ክም ኢሀበዉ፣ መውቄዕ ክሩክስ ናይ ኢጣልያ ሐበረ። መውቄዕ ክሩክስ እተ ለሀበ ሐብሬ፣ ለዲብ ኤረትርዪን ሜርሐት ደያናት ገብእ ለሀለ ጀራይም፣ ምንመ ዲብ ብዕድ ድወል ለገብእ ዝልም ወቂደት ሕቁቅ እት ረአስ ሙእምኒን ክም ኢልትፈንቴ፣ ወእሊ እህትማም እግል ልትሀየቡ ክም ወጅብ አትፋቀደ። እት ቁርበት ለነብሮ ኤረትርዪን ላኪን፣ ለመሰአለት እህትማም እግል ትርከብ፣ ድድ ሐሽም ሸዕብየት መዛሀራት ክም ነዘመው ልትአመር። እት ረአስ ሙእምኒን ሜርሐት ኮቶሊክ ኤረትርያ ገብእ ለሀላ ስጅን፣ ምን ካቶሊክ ቤት ክስታን ዐለም እት ረአስ ሐሽም ሸዕብየት ብዞሕ ተሕዚራት እግል ልቅረብ ምንመ ዐለት እሉ፣ አስክ እላ ክመ ልትሐዜ ክም ኢኮን ተአመረ። ቅዋት አምን ሸዕብየት እት ክፍለት ወርሕ ኦክቶበር፣ ሰለስ ሙእምኒን ሜርሐት ኮቶሊክ ቤት ክስታን ኤረትርያ ክም ሰጅነው፣ ሱፉር ለዐለ ጳጳስ መንበሬ ሰገነይቲ አቡነ ፍቅሬማርያም ሐጎስ እት ዮም 15 ኦክቶበር አስመረ ዶል አተ፣ ምን መጣር እብ አንፋር አምን ሐሽም ሸዕብየት ክም ቀጠፈ፣ ቀደሞመ ቆሞስ ቤት ክስታን ቅዱስ ምክኤል ሰገነይቲ አባ ምሕረተአብ እስቲፋኖስ ወአባ አብርሃም ካህን መሕበር ቅዱስ ምክኤል ካፒቺኖ ሰገነይቲ ክም ቀጠፈው ልትአመር። ምን ጸንዐ ደግሌ እንደ አንበተ፣ ኩለ ወጠን እስሕቡብ ለሀላ ከሻት ሸባባት ወእብ ዕምር ለትቀደመው ሰብ ዐባይ፣ ጋፈሎት አብያት ወሳደሮት መምተለካት ሜርሐት ካቶሊክ ቤት ክስታን ለአትዐጉቡ ክም ዐለው፣ ወእሊ ዲብ ረአሶም ገብእ ለሀለ ጀራይም እቅትጣፍ ምስል ለአትዐገቦ ለትጻበጠ እግል ልግበእ ክም ቀድር ልትቀየም። 30 ምን ምእት ምን አግሩዝ እቅሊም ትግራይ ሕዳን ቅዛ ሱዱፎም ክም ህላ ተቃሪር መነዘመት ምጅልስ ቅራን ሐበራ። እሊ ዲብ ዮም 28 ኖቨምበር ለአትቀደመ ተቅሪር፣ ለሰዳይት እንሳንየት እግል ኢልርከብ ምኑዕ ለዐላ እቅሊም ትግራይ ትትርኤ ዲቡ ለዐለት መጃዓት ለተአተስፍ ክም ዐለት ወእብ ፍንቲት አግሩዝ ብዙሕ ተእሲር ክም ገብአቶም ልትአመር። አምኣት አላፍ አቶብይን አግሩዝ እብ ሕዳን ናብራ ልጀረሶ ክም ዐለው፣ ክል ዶል ተሐብር ለዐለት መነዘመት ዩኒሴፍ፣ ዝያድ 30 ምን ምእት ምን ሸዐብ ናይለ ደውለት ሻፍገት ቃሰት ክም ልታኬ እንተ ትሸሬሕ ጻንሐት ተ። እብ መጃዐት ወሕዳን ቅዛ አግሩዝ እቅሊም ትግራይ እት መደት ሐጫር እግል ለአክትም፣ አስክ እቅሊም ትግራይ ካፍየት ሰዳይት እግል ትብጻሕ መነዘመት ምጅልስ ቅራን ተሐብር ጻንሐት ተ። ሐቆ ፈረሞት እትፋቅየት ሰላም አቶብያ፣ አስክ እቅሊም ትግራይ በጽሕ ለህሌት ሰዳይት ምስላ ጠለባት ለእቅሊም ዶል ትትመጣወር ካፍየት ክም ኢኮን፣ ሙነስቀት ሰዳይት እንሳንየት መነዘመት ምጅልስ ቅራን ዲብ አቶብያ ካትሪን ሱዚ ሸርሐት ዐለት። ለዲብ አቅሊም ትግራይ ሰዳይት እንሳንየት ልታከል ሀላ ሸዐብ ብዞሕ ክምቱ እንደ አሸረት ካትሪን ሱዚ፣ ነብረ ወስራይ እግል ልትወዛዕ ሽቁል ትሩድ ልትሸቂ ክም ህለ፣ ሙጅተመዕ ዐለው መሳት እቃሳት እሊ ገብእ ለሀላ ሽቅል እግል ልትዐወት ሰዳይት ክም ልታከው ትፋኔተ። እብ አሳስ ተቅሪር በርናምጅ ቅዘ ዐለም፣ ምን ሕኩመት አቶብያ ወመሳት ቃሰት ምን ዮም 15 ኦክቶበር፣ እብ አሳስ ተቅሪር በርናምጅ ቅዘ ዐለም፣ ምን ሕኩመት አቶብያ ወመሳት እቃሰት፣ ምን ዮም 15 እስክ 24 ኖቨምበር ነብረ ለጸዐነያ 435 መኪነት ወስራይ ለጸዐነያ 19 መኪነት እቅሊም ትግራይ አተያ። እተ እቅሊም ሻፍገር ዳዲ ለልታከው 2.3 ሚልዮን ነፈር ክም ህለው እንዴ ሐበረት ለመአሰሰት፣ አስክ ጅኑብ ወገርብ እቅሊም ትግራይ አግቡይ ፍቱሕ ምንመ ሀላ፣ አስክ ወስጥ ወሸርቅ እቅሊም ትግራይ ለልአቴ አግቡይ መሻክል ሰብብ ክም ሀላ ልትሀደግ። እበ እግል ክልኤ ሰነት ለተላለ ሐርብ አድሕድ አቶብያ፣ 14.6 ሚልዮን ሸዐብ ሻፍገት ሰዳይት፣ 5.4 ሚልዮን ምን እቅሊም ትግራይ፣ 7 ሚልዮን ምን እቅሊም አምሐራ፣ ወ1.2 ሚልዮን ምን እቅሊም ዐፈር ሻፍገት ሰዳይት ለአትሐዜ ክም ህላ፣ ወእምበል እሊመ፣ 9.8 ሚልዮን እብ ሰበብላ እት መንጠቀት ቀር አፍሪቅያ ሱዱፍ ለሀለ ጀፋፍ ሰዳይት ልታኬ ክም ሀላ መነዘመት ምጅልስ ቅራን ተአፍህም። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።